ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 6 ܒ3 2021، ܡܠܦܬܐ ܕܠܫܢܐ ܕܝܡܐ. ܐܕܝܘܡ ܕܪܣܢ ܝܠܗ، ܐܕܘܕܐ ܩܕܡܝܬܐ ܝܠܗ ܦܬܚܐ، ܘܐܕܘܕܐ ܐܚܪܝܬܐ ܝܠܗ ܙܝܢ ܙܩܦܐ ܠܐܠܦ ܙܐ. ܝܥܢܝ ܟܠܗ ܕܪܣܢ ܝܠܗ ܐܕܘܕܐ ܐܚܪܝܬܐ ܙܝܢ ܙܩܦܐ ܠܐܠܦ ܙܐ. ܐܠܦ ܦܬܚܐ ܠܪܝܫ ܐܪ، ܙܝܢ ܙܩܦܐ ܠܐܠܦ ܙܐ، ܐܪܙܐ. ܒܝܬ ܦܬܚܐ ܠܪܝܫ ܒܪ، ܙܝܢ ܙܩܦܐ ܠܐܠܦ ܙܐ، ܒܪܙܐ. ܓܡܠ ܦܬܚܐ ܓܐ، ܙܝܢ ܙܩܦܐ ܠܐܠܦ ܙܐ، ܓܙܐ. ܕܠܬ ܦܬܚܐ ܠܪܝܫ ܕܪ، ܙܝܢ ܙܩܦܐ ܠܐܠܦ ܙܐ، ܕܪܙܐ. ܗܐ ܦܬܚܐ ܠܡܝܡ ܗܡ، ܙܝܢ ܙܩܦܐ ܠܐܠܦ ܙܐ، ܗܡܙܐ. ܗܐ ܦܬܚܐ ܠܡܝܡ ܗܡ، ܙܝܢ ܙܩܦܐ ܠܐܠܦ ܙܐ، ܗܡܙܐ. ܘܘ ܦܬܚܐ ܘܐ، ܙܝܢ ܙܩܦܐ ܠܐܠܦ ܙܐ، ܘܙܐ. ܙܝܢ ܦܬܚܐ ܠܪܝܫ ܙܪ، ܙܝܢ ܙܩܦܐ ܠܐܠܦ ܙܐ، ܙܪܙܐ. ܚܝܬ ܦܬܚܐ ܠܪܝܫ ܚܪ، ܙܝܢ ܙܩܦܐ ܠܐܠܦ ܙܐ، ܚܪܙܐ. ܛܝܬ ܦܬܚܐ ܛܐ، ܪܝܫ ܪܘܚܐ ܪܘ، ܛܪܘ، ܙܝܢ ܙܩܦܐ ܠܐܠܦ ܙܐ، ܛܪܘܙܐ. ܝܘܕ ܦܬܚܐ ܠܩܘܦ ܝܩ، ܙܝܢ ܙܩܦܐ ܠܐܠܦ ܙܐ، ܝܩܙܐ. ܟܦ ܦܬܚܐ، ܟܦ ܙܩܦܐ ܟܐ، ܘܘ ܙܩܦܐ ܘܐ، ܟܘܐ، ܙܝܢ ܙܩܦܐ ܠܐܠܦ ܙܐ، ܟܘܙܐ. ܐܪܙܐ، ܒܪܙܐ، ܓܙܐ، ܕܪܙܐ، ܗܡܙܐ، ܘܙܐ، ܙܪܙܐ، ܚܪܙܐ، ܛܪܘܙܐ، ܛܪܘܙܐ، ܝܩܙܐ، ܟܘܙܐ. ܐܘܐ ܝܠܗ ܕܪܣܝܟܘܢ ܩܐ ܕܐܢܝ ܙܥܘܪ̈ܐ ܚܒܝܒ̈ܐ. ܘܐܕܝܘܡ ܗܘܚ ܡܛܝܐ ܠܐܕܘܕܐ ܐܠܦ ܪܘܚܐ ܐܘ، ܝܥܢܝ ܐܠܦ ܘܘ ܚܛܐ ܦܪܫܐ ܕܝܗ ܝܠܗ ܪܘܚܐ. ܐܠܦ ܪܘܚܐ ܐܘ، ܒܝܬ ܪܘܚܐ ܒܘ، ܓܡܠ ܪܘܚܐ ܓܘ، ܕܠܬ ܪܘܚܐ ܕܘ، ܗܐ ܪܘܚܐ ܗܘ، ܘܘ ܪܘܚܐ ܘܘ، ܙܝܢ ܪܘܚܐ ܙܘ، ܚܝܬ ܪܘܚܐ ܚܘ، ܛܝܬ ܪܘܚܐ ܛܘ، ܝܘܕ ܪܘܚܐ ܝܘ، ܟܦ ܪܘܚܐ ܟܘ، ܠܡܕ ܪܘܚܐ ܠܘ، ܡܝܡ ܪܘܚܐ ܡܘ، ܢܘܢ ܪܘܚܐ ܢܘ، ܣܡܟܬ ܪܘܚܐ ܣܘ، ܥܐ ܪܘܚܐ ܥܘ، ܦܐ ܪܘܚܐ ܦܘ، ܨܕ ܪܘܚܐ ܨܘ، ܩܘܦ ܪܘܚܐ ܩܘ، ܪܝܫ ܪܘܚܐ ܪܘ، ܫܝܢ ܪܘܚܐ ܫܘ، ܬܘ ܪܘܚܐ ܬܘ. ܟܠܗ ܦܝܫܝ ܐܘ ܪܘܚܐ. ܐܠܦ ܪܘܚܐ ܐܘ. ܘܒܣܝܡܐ ܪܒܐ ܩܐ ܕܐܢܝ ܙܥܘܪ̈ܐ. ܐܘܐ ܝܠܗ ܕܪܣܝܟܘܢ ܡܢ ܐܪܙܐ ܗܠ ܟܘܙܐ ܝܠܗ ܕܪܣܝܟܘܢ. ܩܪܝܬܘܢ ܠܗ ܘܟܬܒܝܬܘܢ ܠܗ ܐܘܐ. ܒܣܝܡܐ ܪܒܐ. ܐܠܗܐ ܢܛܪ ܠܘܟܘܢ.